ยาวช้าสิล่ะแกทีมีคนนี่มาพูดพี่ไหมเนาะยาวช้าสิล่ะวะเนาะยาวช้าสิล่ะสรุปมาพูดกูรังยาเลยยาวช้าเลยไม่อยู่อ่ะเดียวยาวช้าเลยไม่ใช่เปล่าพี่รู้ใช่ไหมมาพูดว่าวะเนาะกองนี้เนี่ยแล้งเคว้ไล่ด่าแล้งเคว้ไล่แต่วะเนาะแล้งเคว้ไล่แต่สรุปเลยโอ้ว่าบ่นั่นละตรงนั้นเราดูใช่ไหมเทนเนี่ยอะไรเราใช่ไหมเทนเนี่ยบ่แล้วกูกูรังยาเลยชาติลาเราไม่แม้แน่ตูสัวลิเรามาพูดเลยเอาลูกเดียร์ยันชงเลยสัวยันชงเนี่ยลิที่ยังไงยังน้องว่าโอ้ต้องมีชีตาชีรองว่าจะเช็ดตูชีเคยรองว่าจะรอเช็ดตูชีเคยรองว่าจะรอกูเอากูเอาลูกกองเนี่ยว่าลูกกูเล่นเต็มลูกเพียบผู้พี่เลี้ยงกองเลี้ยวเลยอุตส่าห์ไปเพียบเด็ดตัวตุยเพียบเด็ดแล้วลูกแล้วลูกมีอะไรจะวันเนาะแล้วกูว่ากองเนี่ยเลยเพียบตัวไปสัวกูกูรังยาเลยเดี๋ยวถ้าเปลี่ยนเพศแต่บอกว่ามาเปลี่ยนไม่ยอมอาซาเนี่ยเปลี่ยนไม่ยอมโจซาพูดรู้เลยโจซาพูดรู้เลยบอกเนาะพี่ลูกเชนเดี๋ยวโจซาพูดรู้เลยบอกเนาะอารมณ์มีเพศแต่พูดรู้เลยแล้วลูกกูไปปูพี่ว่าอายังใส่เพศแต่ชาดีตัวยาไม่แมวแต่ช่วงมิงลี่ยาไม่แมวพี่ลูกเชนมาพูดกูเรียอะไรไม่แมวเสมเนี่ยอายาตัวยาเฮ้ยบ้าคาลีขนาดเนี่ยเอาลาไลส์เหรอลาเรามาบ้าส์เหรอยินดาลีเนี่ยเต้นลาไลส์เหรอลาเรามาเนี่ยนาลาไลส์เหรอลาเรามาบ้าส์เลยอัตติลีเนี่ยไปกูว่ากูโอ้ตัวพี่ออกมาได้ไม่ไรด่าไม่ได้ไม่ไรด่าเลยป่าปะเนาะก็เลยอ่ะโอ้ก็เลยอะไรสุราเนี่ยมากะก็เลยลูชินเนี่ยเทมาป่าเลยแล้วโอ้ก็เลยลูชินเนี่ยเทมาป่าเลยปะเนาะมารู้โอ้กองนี้เนี่ยดูดูนี่แค่อาเมียวชี้อ่ะปะเนาะดูดูนี่ด่าเจอตมีซาบัวมาบุดูมาสูนี่ป่าเลยด่าเจอญมาลีโหมองลีโหเลยตีมาป่ะโอ้อโกรอมาโหเลยตีมาป่ะปะเนาะแล้วเออไอ้หล่มอยู่ตะมีไอ้กองนี้เนี่ยเป็ดตัวได้ဆိုတာလည်းတကယ်ကိုမဟိုတကယ်ကိုမပေါ့เนาะသူ့ကိုဘာဖြစ်မှလည်းမရှိပါဘူးတကယ်ကိုနှစ်ဦးတဘောသူကိုဝင်ရှိရယ်ဆိုတာဘိုက်ကိုကလေးလေးရှိရယ်ဆိုတာလည်းနှစ်ယောက်လုံးကလည်းမသိဘူးပြီးလို့ရှိရင်အဲ့လိုမျိုးအေးအေးချမ်းချမ်းလေးနဲ့ပဲလမ်းခွဲလိုက်တာပေါ့เนาะလမ်းခွဲခဲ့တာပြီးလို့ရှိရင်သူလည်းသူ့ဘွားနဲ့သူရှေ့ဆက်ရှောင်းမယ်ကိုလည်းကိုဘွားနဲ့ကိုရှေ့ဆက်ရှောင်းမယ်အရာရှိသေးလို့မတော်အဲ့လိုနှစ်ဦးတဘောသူလမ်းခွဲခဲ့တာပေါ့เนาะအဲ့တော့ဟိုတူလည်းသူမှလည်းအပြင်းမရှိဘူးမဖို့မှလည်းတကယ်ကိုအမှအပြင်းမရှိပါဘူးကလေးရှိရယ်ဆိုတာမျိုးကနှစ်ယောက်လုံးလည်းမသိဘူးကလေးရှိရယ်ဆိုတာမျိုးကဟိုတနည်းအားပဲဟိုတနည်းအားပဲမတော်တီးလိုက်ရတာဟိုတနည်းအားပဲမတော်မဖို့တီးလိုက်ရတာပေါ့နော်အဲ့လိုအဲ့တော့ယောက်ျားရှိလာဆိုမိကုံးကခုနကပြန်ဖြေသွားတဲ့အတွက်အဖေကယောက်ျားမရှိပါဘူးเนาะအဲ့တော့မဖို့ကယောက်ျားမရှိပါဘူးအော်ကောင်းလေးနဲ့လည်းမဖူးတော့ပြတ်တာလဲ3လလောက်ရှိပြီပေါ့နော်3လလောက်ရှိပြီဆိုတော့အလောက်ရှိပြီတော့မဖူးထင်တယ်ပါဆိုတော့ကိုနဲ့ပြတ်သွားတဲ့လူတယောက်ရဲ့ဒိတ်ကိုလည်းမဖူးသေးချလေးလဲမမှတ်ထားချင်လို့ပေါ့နော်အဲ့တော့သူလင်းကောင်မပေါ်ဘဲနဲ့ကလေးမွေးတာတော့ဘာလို့ပြောလို့ရှိနေလဲဟာပါတယ်ဘာမှမဖြစ်ပါဘူးဘာလို့လဲဆိုတော့တမီးစားအနေနဲ့လည်းလူတိုင်းကလည်းအတူတူနေကြတဲ့ဒါပဲရှိရလေအတူတူနေရပဲလေမဖူးအနေနဲ့လည်းကလေးရလာလို့ရှိရင်ဒီကလေးကိုမဖူးမွေးဖို့မွေးမှာမွေးကိုမွေးမှာကွာရှောင်းကိုယူမှာအဲ့လိုရှောင်းကိုယူမှာကိုရတာသမီးကိုကောင်းကောင်းမွန်မွန်လေးနဲ့ထားမှာလုံးဝအဲ့လိုလုံးဝတောင်းမယူခြင်းပဲနဲ့ဖျက်ချလိုက်တာတော့တောင်းယူခြင်းစိတ်မရှိပဲနဲ့အဲ့လိုလူတပောက်ကိုသူတပားတယောက်ကိုပေါ့နော်အဲ့ပြတ်သွားတယ်ကောင်းလို့နေချောက်ငါကိုဝင်ရလားနေချောက်ဟိုငါအဲ့လိုမျိုးငါဘွားဆုတ်ပြတ်တက်သွားတာနေချောက်ငါဒီလိုအခြေအနေမျိုးဖြစ်လာတယ်ဆိုပြီးတော့ပဲတွားပြီးတော့ဟိုပြစ်တယ်ပုံမချဘာလို့လဲဆိုတော့ဟိုကိုကိုရင်ကလည်းလိုချင်တယ်လေတည်ရမလားကိုကိုရင်ကလည်းကလေးလေးလိုချင်တယ်အဲ့ဒါကြောင့်လို့ပါနော်အဲ့တော့ယောက်ျားရှိလားဆိုတော့မိကုံးလေးဖြည့်ပေးလိုက်ပြီနော်မဖူကယောက်ျားမရှိပါဘူးနော်အဲ့တော့နောက်တစ်ခုကငါကတော့တဲ့သူဟာသူဖြတ်ချလိုက်တဲ့ဒါလို့ပဲမြင်နေတဲ့ကဲဒီမှာနော်ငါကတော့တဲ့ငါစာတော့အပြောင်းပြန်နေငါကတော့တဲ့သူဟာသူဖြတ်ချလိုက်တယ်လို့ပဲဖြတ်ချလိုက်တယ်လို့ပဲမြင်နေတဲ့အမမဘူးတော့လို့လူစိတ်ရှိတဲ့သူတယောက်ကဟိုမဘူးတော့လို့လူစိတ်ရှိတဲ့သူတယောက်ကဘယ်တော့မှကိုယ့်ရဲ့ဟိုရင်သွေးလေးကိုပေါ့နော်ကိုယ့်ရဲ့ရင်သွေးလေးကိုကိုယ့်ရဲ့အသွေးသားကိုဘယ်တော့မှเยอะๆใส่ไปลุ้มอ่ะไม่ลุ้ยเยอะปูไม่ลุ้ยเยอะปูมาคุชิชินนี่ပြောมาบลาทที่โหว่าဖြစ်เลยဆိုไอ้ကလေးကလူဖြစ်လာမယ်ဒါပေမဲ့
มาพูดเนี่ยมาพูดแต่กูส่งช่องว่าไม่สวยนะว่าก็ต้องส่งเปรียบยาอ่ะแต่แค่จริงๆอ่ะนี่เปรียบยาอ่ะแล้วมาพูดอ่ะเปรียบมั้ยกะเลียอ่ะอัตชิมั้ยมาตาตามชื่อโหกล้วยไส้เนี่ยมาเนาะกะเลียก็อัตชิมลามั้ยป่ะเนาะทําไมญาติก็ญาติอัตกูก็ไปยาเลยมั้ยสรเอามาไปเหอะแต่แค่ตัวอะโลใส่ปี้ว่าสิอะโลใส่กูอภิวาโหสิดากว่าพอแล้วเลยซอโหโดรู้ยอมเลยโหกะเลียโหยังหลูจิงแกอ่ะกะเลียโหตะเกโหอัตชิสิจิงแกอ่ะไอ้สยองโบยောက်ตรงอ่ะแหละกะเลียอ่ะอะลิบะเลအဲ့ဟိုအစာရမဟုတ်ပါလေအဲ့ကလေးလေးရှိတဲ့နေရာမှာမရှိဘဲနဲ့ပေါ့နော်ကလေးလေးရှိတဲ့နေရာမှာမရှိဘဲနဲ့တခြားနေရာမှာသွားပြီးတော့ကလေးလေးကရှိနေရမျိုးပေါ့နော်အဲ့တော့ကလေးလေးကတခြားနေရာမှာရှိနေရမျိုးပေါ့နော်အဲ့လိုမျိုးအဲ့တော့ဟိုအဲ့တော့အဲ့ဒီအချိန်မှာမဖူးကဟိုဗာလဲသွားပြီးတော့အဲ့မှာဟိုဟော့ဗာလဲဗာလဲဆေးအောင်ရောက်သွားတာပေါ့နော်ဆေးအောင်ရောက်သွားတဲ့အချိန်မှာเนี่ยนี่กะเลโลฉินาเนี่ยลินอยู่พี่มวยปออะกูหากะเนี่ยตะมี้ซ่าได้อตุนี่เลยสุดายีอ่ะกะเลโลฉินาสร้าเปียๆมั้ยลินอยู่มาดิโลမျိုးမဟုတ်ဘူးလူတိုင်းอ่ะရှင်တော့ตะมี้ซ่าอันนี้เนี่ยแหละโหตุตุไอ้ตาโตตุตุหัวผิดตาโตเนาะตุตุไอ้ตาโตตุตุเนี่ยโตไม่หนีหูล่ะရှင်တော့อะกูดิอภิโสิตตรงมั้ยล่ะถ้าတော့เนาะด่าတော့ပြပြလာဟိုဒါတော့ရှင်တို့အနေနဲ့လဲယောက်ျားတစ်လုံးဟိုယောက်ျားတစ်လုံးမရှိဘူးလားဟိုသမီးစားအနေနဲ့လဲအိတ်လို့မရဘူးလားအိတ်လို့မရဘူးလားအဲ့တော့အဲ့ဒီမိကုံရှင်တို့ကအခုတိဟိုအဲ့ဒီပြောနေရင်အမားပေါ့เนาะအဲ့တော့ရှင်ရောအခုတိအပြူစစ်အပြူစစ်စစ်ပဲလားအဲ့တော့ပြောချင်တာဘာလို့ဆိုတော့ဟိုကျမကဟိုကလေးရလာရင်တော့မှကလေးကိုဖြတ်ချတာမျိုးလည်းမရှိဘူးဖြတ်ချခဲ့တာမျိုးလည်းမရှိဘူးဒါကသူများတစုံတစ်ယောက်ကိုဟိုဖြစ်တယ်နဲ့စိတ်မျိုးလည်းနဲ့လည်းလုံးဝမရှိဘူးအဲ့တော့ကိုရလာရင်တော့မှအက်ကလေးရအောင်ယူပါရအောင်ချစ်မှာရအောင်မွေးမှာကျမမှအဲ့လိုစိတ်တည်းဖြစ်ရှိတယ်